ཨི་བོ་ཨོལ་ཨིན་ཌི་ཡ་རེ་ཌིའོ་ལེ་ཨིན། ཁ་སི་ཏེ་དབྱངས་ཅན་སྒྲོལ་མ་ན་གནས་ཚུལ་སན་ན་མཛད། ལ་དྭགས་སི་ནང་ང་ཚེས་ཏ་ལི་ལུ་ཡར་རྒྱས་ཏང་ཅེས་ལ་དབུས་གཞུང་ངི་གཞུང་རྩིས་རི་ཕྱོགས་ནེ་ཨེ་པེགས་ཀ་མི་ཊི་ཞིག་བཙུགས་ཅེས་སི་ཐག་བཅད་ལེན་ཏེ་ནོག། ལ་དྭགས་སི་ནང་ང་ཀོ་བིཌ་19་ནད་པ་རྒྱལ་ཅེས་སི་ཚད་73.3་མི་ཀ་ཡོད་དེ་ནོག། ཨེག་ཊིབ་ཀེས་སི་གྲངས་ཀ་1022་ཡོད་དེ་ནོག། འདེམས་བསྐོའི་ཀ་མི་ཤན་ནི་བི་ཧར་རི་ཁྲིམས་བཟོ་ཚོགས་པའི་ཕིའ་འདེམས་བསྐོའི་ཚེས་གྲངས་སྤེལ་ཁན་བོ་ཁག་གསུམ་མི་ནང་ང་སལ་ཅེས་ཨིན་ནོག། སྲིད་བློན་ན་རེན་དར་མོ་དིས་དེ་རིང་པན་ཌིད་དིན་ད་ཡལ་ཨུ་པ་དྷྱ་ཡའི་དམ་བཞག་གི་སྐབས་ཡུལ་གང་པོའི་ནང་ང་བི་ཇེ་པི་ལས་བྱེད་པ་གུན་ལ་གསུང་བཤད་སལ་ཏེ་ནོག། ཁ་སི་ཏ་གནས་ཚུལ་གུན་ཞིབ་གསལ་དང་ཉམ་པོ་སན་ན་མཛད། ལ་དྭགས་རང་སྐྱོང་ཚོགས་པའི་འདེམས་བསྐོའི་ནང་ང་འགྲན་ཉ་བཞེངས་ཅེས་ལ་དེ་རིང་མིང་བཀང་ཅེས་སི་ཞག་ལྔ་པ་ཨིན་ནོག། འདེམས་བསྐོའི་ལས་ཁུངས་སི་འཐུས་མི་ཞིག་གི་བཤད་ཅེས་ལ་དེ་རིང་ཚུག་པ་མིང་བཀང་ཁན་སུ་ཞིག་གང་མ་སྐྱོད་ད་ནོག། མིང་བཀང་ཅེས་སི་སྟིང་མཇུག་གི་ཞག་སེབ་ཊེམ་བར་ཚེས་28་བོར་ཏེ་ཡོད་དེ་ནོག། ལབ་སྟོན་པ་ཨུ་མང་ན་རོལ་ལེ་དབུ་བཞུགས་སི་ནང་ང་རྒྱ་ཆེན་མི་ལྡན་ནི་ཚོགས་པ་ཚོགས་ཁན་ནི་ནང་ང་ཚེས་ཏ་ལི་ལུ་ཡར་རྒྱས་སི་སྐོར་ལ་གསུང་གྲོས་མཛད་དེ་ནོག། ཡང་ཨི་ཐོག་ག་ལ་རྩིས་སྲུལ་ཅེས་ལ་ཨེ་པེགས་ཀ་མི་ཊི་ཞིག་བཙུགས་ཅེས་ལ་ཐག་བཅད་ལེན་ཏེ་ནོག། ཚོགས་པའི་ནང་ང་ལ་དྭགས་སི་ནང་ཚེས་ཏ་ལི་ལུ་ཐོན་སྐྱེད་མང་ང་ཅོ་ཅེས་ལ་དེང་སང་ངི་བཟོ་ཐབས་སི་དགོས་དོམ་མི་སྐོར་ལ་གསུང་གྲོས་མཛད་དེ་ནོག། ཚེས་ཏ་ལི་ལུའི་སྐོར་ལ་ཐབས་ལྡིང་མཛད་ཅེས་དང་ལ་རྩིས་སྲུལ་ཅེས་དང་འབྲེལ་ཏེ་བི་ཧར་རི་ངེས་སྟོན་པ་ལ་དྭགས་སི་ནང་ང་ཙམ་ཞིག་ཨི་སྟོན་ཐོག་བད་གེ་ཆེན་ཡོད། ཏེ་སྐོར་ལ་ཞིབ་དཔྱོད་མཛད་དེ་ཌེ་ཊ་ཅོ་ཅེས་ལ་ལས་འགན་སལ་ཏེ་ནོག། ཨིན་ན་ཚོགས་པའི་ནང་ང་ལབ་སྟོན་པ་ན་རོལ་ལེ་བཟོ་གྲྭ་ཁང་དང་ཚོང་ལས་སི་དྲུང་ཡིག་ཀམ་པ་ནི་གུན་བོད་ད་མཛད་དེ་ཚོགས་སྟངས་དང་གྲ་སྒྲིག་མཛད་ཅེས་དང་ཨི་མར་ཀེཊ་གྱུད་དེ་ཚེས་ཏ་ལི་ལུའི་ཐོན་སྐྱེད་དི་ཚོང་ཅོ་ཅེས་སི་ཐབས་ལ་གཟིགས་ཅེས་ལ་ཤུགས་རྒྱབ་པ་མཛད་དེ་ནོག། ཨིན་ན་ཏུས་ལ་ཁོང་ངི་ཚེས་ཏ་ལི་ལུ་རུག་ཅེས་མང་ང་ཅོ་ཅེས་ལ་འཕྲུལ་འཁོར་སོ་མ་གུན་ལ་ཞིབ་དཔྱོད་མཛད་དེ་ལ་དྭགས་སི་ཕིའ་འཕྲུལ་འཁོར་རྒྱལ་ཤོག་གི་སྤེས་པའི་དབུས་གཞུང་ངི་གཞུང་རྩིས་ལ་མཛད་ཅེས་ལ་ལས་འགན་བཀལ་ཏེ་ནོག། ཁོང་ངི་ས་བད་པ་གུན་ནི་ནང་ང་ཚེས་ཏ་ལི་ལུ་རུག་ཅེས་དང་བད་གེ་མཛད་ཅེས་ལ་ལག་ཆ་གོང་ཅག་སི་ཀ་སལ་ཅེས་སི་ཐབས་ཇུས་སི་དགོས་དོམ་མི་སྐོར་ལ་ཤད་ད་མཛད་དེ་ཅིག་ཤིང་ཏོག་ལས་ཁུངས་ང་བཟོ་གྲྭ་ཁང་དང་ཚོང་སྡེ་ལས་ཁུངས་དང་བསྟུན་ཏེ་ཐབས་ལྡིང་འཛིང་ཅེས་ལ་བཀའ་སྤེལ་ཏེ་ནོག། ཤིང་ཏོག་ལས་ཁུངས་སི་ཐོག་ག་ཚོགས་པའི་ནང་ང་ཤད་ད་མཛད་ཁན་ནང་བཞིན་ Centre of Excellence for Sea Buckthorn and Temperate Fruits སི་སྟོན་ནས་ཉི་མའི་ཕ་མི་ཀ་གྲུབ་མི་འགྲོ་ཏེ་ནོག། ཨི་ཏུས་ལབ་སྟོན་པའི་ཤིང་ཏོག་ལས་ཁུངས་ང་ཏུས་ཚད་2021་གི་མར་ཚུགས་པ་གྲུབ་སྟེ་ཚེས་ཏ་ལི་ལུའི་ལག་ཚུགས་སི་ཚད་ཅོ་ཅེས་ལ་བཀའ་སྤེལ་ཏེ་ནོག། འཛམ་གླིང་སྤྱི་དང་ནི་སྐོར་ཡང་སི་ཞག་སི་ཅེས་སི་གྲ་སྒྲིག་གུན་ནི་སྐོར་ལ་བསྐྱར་ཞིབ་མཛད་ཅེས་ལ་ངེས་སྟོན་པ་ཀུན་གཟིགས་བཟང་མོའི་ཚོགས་པ་ཞིག་བོད་ད་མཛད་དེ་ནོག། ཨི་ཞག་སེབ་ཊེམ་བར་ཚེས་28་དི་ཞག་ག་ལོ་གཞུང་སི་ཡ་ནོག། ལེ་ནང་ང་སྐོར་ཡང་སི་ཞག་སྒམ་ཡུལ་ཡར་རྒྱས་དང་མུ་ནི་སི་པལ་ཀ་མི་ཊི་གཉིས་ཀའི་ཟུང་འབྲེལ་ལ་སི་ཏུས་ན་ས་གུན་གཙང་སྦྲ་ཅོ་ཅེས་སི་སྒྲིག་རིམ་ཞིག་གྲ་སྒྲིག་མཛད་ཅེས་ཨིན་ནོག། ཨིན་ན་ཏུས་ལ་མི་མང་ལ་ཁྱིམ་ས་སོ་སོའ་ཕེ་ཅེས་ཁྱིམ་ས་ཉུང་ངུན་བིང་ཅུག་ཅེས་ཡང་ཡང་བཀོལ་ཅེས་སི་ལོབས་གུན་ནི་སྐོར་ལ་ཧ་གོ་སལ་ཅེས་ཨིན་ནོག། ཨི་སྒྲིག་རིམ་མི་ནང་ང་རང་ཐད་ལ་ཕྱག་ལས་མཛད་ཁན་གུན་ནི་ཁག་ལེན་ཅེས་ཨིན་ནོག། ཚོགས་པའི་ནང་ང་ཐག་བཅད་ལེན་ཁན་ནང་བཞིན་ན་ས་ལགས་མོ་དང་གཙང་སྦྲ་ཡོད་ཁན་གུན་ལ་སྤོབས་པ་སལ་ཅེས་ལ་པེ་ནེ་10000འི་གསོལ་རས་ལག་ཁྱེར་སལ་ཅེས་ལའང་ཐག་བཅད་ལེན་ཏེ་ནོག། ཚོགས་པའི་ནང་ང་སྐོར་ཡང་ལས་ཁུངས་སི་ངེས་སྟོན་པ་འཇིགས་མེད་རྣམ་རྒྱལ་ཨོལ་ཊོ་ཡི་ཁྲི་པ་ཚེ་བརྟན་རྣམ་རྒྱལ་སྐ་རའི་ལྗང་པ་མལ་པག་དང་དཀར་ཟུའི་འཐུས་མི་གུན་ཁག་ལེན་ཏེ་ནོག། ལ་དྭགས་དབུས་གཞུང་ངི་ཇེ་ནེ་རལ་ཨེཌ་མི་ནིས་ཊ੍ރེ་ཤན་ལས་ཁུངས་སི་བཀའ་ཁྱབ་ཅིག་སྤེལ་ཁན་ནི་ནང་ང་ཇམ་མུ་ཨེན་ཀ་ཤི་མིར་རི་དམིགས་བསལ་ལི་ལས་སྣེ་ཁྲིམས་2015SRO་202སི་ནང་ང་སོབ་སྐྱོར་ཁྱོངས་ཏེ་SRO་194ཇམ་མུ་ཁ་ཆུལ་གཞུང་ངི་སྤེལ་ཁན་བོ་ལ་དྭགས་དབུས་གཞུང་ངི་ནང་ང་ལག་ལེན་ན་ཁྱོང་ཅེས་ལ་ལས་ཁུངས་སོ་སོའི་དཔོན་པོ་གུན་ཆེན་མོ་གུན་ལ་བཀའ་སྤེལ་ཏེ་ནོག། ཨོལ་ལ་དྭགས་SRO་202 ཨིམ་པློ་ཡི་ཁྲི་པའི་སལ་པེལ་ཡི་གེ་ནང་ང་ལས་སྣེ་སྐོར་རི་སོབ་སྐྱོར་སོ་མ་སྤེལ་ཁན་ལག་ལེན་ན་ཁྱོང་ཅེས་པོ་ཨི་ལས་བྱེད་པ་གུན་ནི་ཏུས་ཡུན་རིང་འདོད་དོན་སྒྲུབ་ཁན་བོའི་ཀ་ཐད་པོ་མངོན་ཅོ་མཛད་དེ་ནོག། ཨིན་ན་ཏུས་ལ་ཨི་ཚོགས་པའི་གཙོ་གཞུང་ལེཕ་ཊེ་ནེནཊ་གོ་ཝར་ནར་མེམ་བར་པར་ལི་མེནཊ་དང་དྲུང་ཡིག་གུན་ལ་བསྟོད་ད་མཛད་དེ་ནོག། དེ་རིང་ལ་དྭགས་སི་ན་ས་མང་པོའི་ནང་ང་ས་འགུལ་ཡོང་ང་ཚོར་ཏེ་ནོག། ཐེངས་གཉིས་ཅོས་ཏེ་ཡོང་ཁན་ནི་ས་འགུལ་རྟིང་མ་ཤུགས་ཆེན་མོ་ཚོར་ཏེ་ནོག། གནམ་ལི་ལས་ཁུངས་ཤད་ད་མཛད་ཅེས་ལ་ས་འགུལ་ཕི་ཏོག་ཆུ་ཚོད་4་དང་སྐར་མ་27ནི་ཀ་མེག་ནི་ཅུཌ་རི་ཚད་5.4ཀ་ཡོངས་ཏེ་ནོག། ཨི་བོ་ལ་དྭགས་ཡུལ་ལྗོངས་སི་ནང་ང་ཀི་ལོ་མི་ཊར་10འི་སའི་མཐིལ་ན་ཡོངས་ཏེ་ཨིན་ཞུ་རོག། ཨིན་ན་ཚུལ་གུན་ཨོལ་ཨིན་ཌི་ཡ་རེ་ཌིའོ་ལེ་ན་སན་ཅེས་ལ་ཕུལ་ཨིན་ཅིག་ཏང་ཨིན། འདེམས་བསྐོའི་ཀ་མི་ཤན་ནི་བི་ཧར་རི་ཁྲིམས་བཟོ་ཚོགས་པའི་འདེམས་བསྐོའི་ཕིའ་ཚེས་གྲངས་གུན་སྤེལ་ཏེ་ནོག། ཡང་འདེམས་བསྐོ་ཁག་གསུམ་མི་ནང་ང་བཏང་ཅེས་ཨིན་ནོག། འདེམས་བསྐོའི་ཁག་དང་པོ་ཨོག་ཊོ་བར་ཚེས་28དེ་ཞག་ནེ་འགོ་འཛུགས་ཆ་ཅེས་ཨིན་ནོག། ཡང་ནོ་བེམ་བར་ཚེས་10འི་ཞག་ག་འདེམས་ཤོག་རྩི་ཅེས་ཨིན་ནོག། ཁག་དང་པོའི་ནང་གོ་ནས་71གི་ཕིའ་འདེམས་ཤོག་སལ་ཅེས་ཨིན་ནོག། འདེམས་བསྐོའི་ཁག་གཉིས་པའི་ནང་ང་ནོ་བེམ་བར་ཚེས་3འི་ཞག་ག་གོ་ནས་94འི་ཕིའ་འདེམས་ཤོག་སལ་ཅེས་ཨིན་ནོག། ཡང་གོ་ནས་78དེ་ཕིའ་ཁག་གསུམ་པ་དང་སྟིང་མཇུག་གི་ཁག་གི་ནང་ང་ནོ་བེམ་བར་ཚེས་7འི་ཞག་ག་འདེམས་ཤོག་སལ་ཅེས་ཨིན་ནོག། ལ་དྭགས་རང་སྐྱོང་ཚོགས་པའི་འཛིན་སྐྱོང་ཟུར་པ་དང་བི་ཇེ་པིའི་ཏུར་ཏུག་གི་འགོ་སྐྱོང་མོ་ཧམ་མད་ཁཱན་ནི་བི་ཇེ་པི་ལ་དྭགས་ཀྱི་དྲུང་ཡིག་གི་གོ་སའི་ཀ་ནེ་དགོངས་ཤོག་སལ་ཏེ་ནོག། ཁོང་གི་དགོངས་ཤོག་གི་ཡི་གེའི་ནང་ང་བི་ཇེ་པི་ཁྲི་པ་དང་རྫོང་གི་ཁྲི་པའི་མཚན་ནི་ཀ་སལ་ཏེ་ནོག། དགོངས་ཤོག་གི་ཡི་གེའི་ནང་ང་ཡར་རྒྱས་སི་འདོད་དོན་སྣ་ཚོགས་ཤིག་འདྲ་འདྲ་མ་ཆ་ལུས་མོལ་ཏེ་འི་རྒྱུ་མཚན་ནི་ལན་ནི་ཀ་དྲུང་ཡིག་གི་གོ་ས་དང་པར་ཊི་མེམ་བར་ཤིབ་ནེ་དགོངས་ཤོག་སལ་ཏེ་ཨིན་ཞུ་རུག། ཁྱུང་རྒྱམ་ས་གནས་སི་མངའ་སྡེའི་དབུ་སྐྱོང་རིག་འཛིན་ཨང་མེ་ཁོང་རང་ངི་མངའ་སྡེའི་དབུ་སྐྱོང་ངི་གོ་སའི་ཀ་ནེ་དགོངས་ཤོག་སལ་ཏེ་ནོག། དགོངས་ཤོག་གི་ཡི་གེ་གླེ་རྫོང་ངི་མངའ་སྡེའི་དཔོན་པོ་སལ་ཏེ་ནོག། ཀར་གིལ་རང་སྐྱོང་ཚོགས་པའི་ཅཱ་ས་གནས་སི་སྤྱི་འཐུས་བསྟན་འཛིན་ལག་པས་རཱཇ་ནི་ཝཱས་སི་ཀ་ལེཕ་ཊེ་ནེན་ག་ཝར་ནར་ཨར་ཀེ་མ་ཐུར་དང་མཉམ་པོ་ཟངས་དཀར་རི་དམིགས་བསལ་མཛད་དེ་ལུང་ནག་གི་སྐལ་ལ་དོན་ཚན་གུན་ཤད་ད་མཛད་དེ་སེལ་ཐབས་སི་ཕིའ་ཞུ་བ་ཕུལ་ཏེ་ནོག། ཁོང་ངིས་ཨེལ་ཇི་ཡ་སྟོང་སྡེ་ཟངས་དཀར་རྫོང་ཁག་ལུང་ནག་རྫོང་ཁག་དང་ཏུང་རི་དཀར་ཤ་རྫོང་ཁག་གུན་ལ་ཌོག་ཊར་རི་གོ་གནས་གནང་བ་སལ་ཅེས། ལུང་ནག་རྫོང་ཁག་ལ་དྭགས་དབུས་གཞུང་ངི་ནང་ང་ཚང་མ་སང་ཡར་རྒྱས་མ་ཆ་ལུས་ཏེ་ཡོད་ཁན་གུན་ལ་གཟིགས་ཏེ་དམིགས་བསལ་ཡར་རྒྱས་སི་པེ་ཀེཇ་སལ་ཅེས། ཝི་སེཊ་རི་ཊེ་ལི་འཕྲིན་སྐྱེལ་ལི་ཞབས་ཏོག་སལ་ཅེས་དང་ཨི་མར་སེཊ་སེ་ཊ་ལའིཊ་རི་ཕོན་ནི་བརྒྱུད་དེ་རྒྱང་ལམ་བི་རིན་ནི་ནང་ང་གོང་ཆག་སལ་ཅེས་ལ་ཞུ་བ་ཕུལ་ཏེ་ནོག། ཀར་གིལ་ལི་ཤ་ཀར་ཅིག་ཏ་ནི་བི་ཌི་སི་ཁྲི་པ་སའི་དཱ་བྷ་ནི་དབུ་སྐྱོང་ངི་ནང་ང་ཐུགས་བདེ་ཞིག་ཀར་གིལ་རང་སྐྱོང་ཚོགས་པའི་ཁག་ཁུར་པ་སྡེ་དཔོན་མུ་བྷ་རིག་ཤཱ་ནིག་བི་དང་མཉམ་པོ་ཐུག་སྟེ་ཤ་ཀར་ཅིག་ཏ་ནི་སྐལ་ལ་དོན་ཚན་གུན་ཤད་ད་མཛད་དེ་ནོག། འི་དུས་ཐུགས་བདེ་རྡོ་ཅེ་ཤ་ཀར་རྡོའི་བར་ལ་རྒྱ་ལམ་གསར་བཞེངས་ཅོ་ཅེས་ལ་འདོད་དོན་མཛད་དེ་ཅིག་འི་རྒྱ་ལམ་གསར་བཞེངས་ཅོ་ཅེས་ནེ་ཕོ་ཏོ་ལ་དང་ཡུ་རུ་རོང་ངི་ཀ་དགུན་ནི་ནམ་ཟླ་དང་དབྱར་དུས་ལ་ཆར་པའི་རིང་ལ་འགགས་ཏེ་ལུས་དུས་འི་རྒྱ་ལམ་བརྒྱུད་དེ་སྐྱེལ་འདྲེན་ནི་ཕིའ་བཀོལ་ཉན་ཅེས་སི་ཐབས་སི་སྐོར་ལ་ཤད་ད་མཛད་དེ་ནོག། གཙོ་གཞུང་ངི་ལོ་འགོ་དེ་འཆར་གཞི་སོ་བྷ་གྱ་ལག་ལེན་ན་ཁྱོངས་ཏེ་ད་ལོ་དང་ལོ་གསུམ་པ་འགྲུལ་ལིན་ཅིག་དང་ནོག། སྒམ་ཡུལ་དང་གྲོང་ཁྱེར་གུན་ནི་ནང་ང་གྲོང་པ་ཚང་མ་ལ་ལོ་འགོ་ཐོབ་ཅེས་ལོ་ཁེལ་ཐུབ་པ་ཅོ་ཅེས་ལ་སྲིད་བློན་ན་རེན་དར་མོ་དིས་འི་འཆར་གཞི་ཕྱི་ལོ་2017ནི་སེབ་ཊེམ་བར་ཚེས་25འི་ཞག་ག་འགོ་འཛུགས་མཛད་དེ་ཨིན། འགོ་འཛུགས་ཀ་འི་འཆར་གཞི་16320000འི་པེ་ནེ་འགྲོ་སོང་ཅོས་ཏེ་དམིགས་གཞི་དང་མཉམ་པོ་ལག་ལེན་ན་ཁྱོངས་ཏེ་ཨིན་ནོག། ཨིན་ནའང་སྒམ་ཡུལ་ལི་གྲོང་པ་གུན་ལ་པེ་ནེ་བྱེ་བ་14དང་གྲོང་ཁྱེར་རི་གྲོང་པ་གུན་ནི་ཕིའ་པེ་ནེ་བྱེ་བ་202095་བོར་ཏེ་ཡོད་པིན། སོ་བྷ་གྱ་འཆར་གཞིའི་ནང་ལོགས་ཀ་ཡུལ་གང་པོའི་ནང་ང་གྲོང་པ་2662000་ལ་ལོ་འགོ་དེ་ཞབས་ཏོག་བཏང་ཚར་ཏེ་ནོག། པཎྜི་ཏ་དིན་ད་ཡལ་ཨུ་པ་དྷྱ་ཡའི་དམ་བཞག་གི་སྐབས་སྲིད་བློན་ན་རེན་དར་མོ་དིས་དེ་རིང་བི་ཇེ་པི་ལས་བྱེད་པ་གུན་དང་མཉམ་པོ་ཞལ་འཛོམས་མཛད་དེ་ནོག། འི་དུས་ཁོང་ངི་གསུང་བཤད་མཛད་དེ་ཅིག་ས་ཞིང་བད་འགྱེད་དང་འབྲེལ་ཏེ་ཁྲིམས་སོ་མ་དང་ལྷ་པའི་ཁྲིམས་གུན་ནི་ས་བད་པ་གུན་ལ་གཞན་ནང་དགོས་འདོམས་མེད་ཁན་ནི་ཁྲིམས་གུན་ནི་བུད་དེ་ནོག་མོལ་ཏེ་ནོག། སྲིད་བློན་ནིས་མི་མཐུན་པའི་སྡེ་གུན་ལ་འི་ཁྲིམས་སི་སྐོར་ལ་མི་འགྲིག་པ་ལྟ་ནིན་ཡོད་ཁན་བོ་སྐྱོན་བརྗོད་མཛད་དེ་ཅིག་འི་མི་མཐུན་པའི་སྡེ་གུན་ནི་ས་བད་པ་གུན་ནི་ནང་ང་འུ་ཡ་སྤེལ་ལེན་ཨིན་ནོག་མོལ་ཏེ་ཉེས་འགེལ་བཀལ་ཏེ་ནོག། སྲིད་བློན་ནི་ས་བད་པ་དང་ལྷ་པ་གུན་ནི་ནང་ང་འགྱུར་བ་ཁྱོང་ཅེས་སི་ཁྲིམས་འཆར་ལ་ཉེ་ཐུབ་པར་ལི་མེན་ནི་ནང་ང་སལ་ཁན་བོ་འགྱུར་བ་ཆེན་མོ་ཞིག་ཐེབས་མཛད་དེ་ནོག། ལ་དྭགས་དབུས་གཞུང་གི་ཁམས་བདེ་ལས་ཁུངས་ཀྱི་ཕྱོགས་ནེ་མདང་མཚན་ལ་སྤེལ་ཁན་ནི་གསལ་སྤེལ་ཡི་གེ་ནང་བཞིན་ཁམས་བདེ་ལས་ཁུངས་ང་སེབ་ཊེམ་བར་ཚེས་23འི་ཞག་ག་ཀོ་བིཌ་19འི་རི་པོརྚ་འཕྲོད་ཁན་གུན་ནི་ནང་ནེ་ཀོ་བིཌ་པོ་ཟི་ཊིབ་རི་པོརྚ་36་ངོས་དག་སོང་སྟེ་ནོག། འི་ནང་ནེ་33་གླེ་ནེ་དང་གསུམ་ཀར་གིལ་རྫོང་ནེ་ཨིན་ནོག། གླེ་ཁམས་བདེ་དཔོན་པོ་ཆེན་མོ་པོ་ཟི་ཊིབ་རི་པོརྚ་33་འཕྲོད་ཁན་ནི་ནང་ནེ་10་རི་པིཊ་ཨེན་ཊི་ཇེན་ཊེསྚ། གཉིས་NCDC ནིའུ་ལྡི་ལི། གཅིག་ཊུ་ནེཊ། ལྔ་ཀོ་བིཌ་ལེབ་ཆུ་ཤོད་དང་15PGIMER ཅན་ཌི་གར་ནེ་འཕྲོད་དེ་ནོག། ཡང་ཀར་གིལ་ནེ་པོ་ཟི་ཊིབ་རི་པོརྚ་གསུམ་འཕྲོད་ཁན་ནི་ནང་ནེ་གཅིག་ཊུ་ནེཊ། གཉིས་རི་པིཊ་ཨེན་ཊི་ཇེན་ཊེསྚ་ནེ་ངོས་དག་སོང་སྟེ་ནོག། ཀོ་བིཌ་19འི་ནད་ཡམས་མི་བཞག་སྟེ་གཞན་ཡང་ནད་པ་གསུམ་གྲོངས་ཏེ་ནོག། འི་ནད་ནེ་གཉིས་གླེ་རྫོང་ནེ་དང་གཅིག་ཀར་གིལ་རྫོང་ནེ་ཨིན་ནོག། ནད་པ་གསུམ་གྲོངས་ཤེས་དང་མཉམ་པོ་ནད་པ་གྲོངས་ཁན་གུན་ནི་གྲངས་ཀ་54འ་སླེབས་ཏེ་ནོག། ཡང་ཏེ་ནང་ནེ་23་གླེ་ནེ་ 1,231 ཀར་གིལ་རྫོང་ནེ་ནོག། ཕྱོགས་གཞན་ཞིག་ནེ་མདང་ཀོ་བིཌ་19་ནད་པ་49འི་རི་པོརྚ་ནེ་གེ་ཊིབ་བིང་སྟེ་སྟིང་ནེ་ཁོང་གུན་རྒྱལ་ཁ་ནེ་ཁྱབ་བསྒྲགས་ཅོས་ཏེ་ནོག། ཏེའི་ནང་ནེ་28་ལེ་ནེ་དང་21་ཀར་གིལ་རྫོང་ནེ་ནོག། ལ་དྭགས་སི་ནང་ང་ཀོ་བིཌ་19་ནད་པ་སོ་མ་32ཡིན་ཅེས་དང་ནད་པ་49རྒྱལ་ཏེ་སྟིང་ནེ་དག་སའི་རིང་ལ་ལ་དྭགས་སི་ནང་ཀོ་བིཌ་19འི་ཨེག་ཊིབ་ཀེས་1022་ཡོད་དེ་ནོག། འི་ནང་ནེ་593་ལེ་ནེ་དང་429་ཀར་གིལ་ནེ་ནོག། ཀར་གིལ་ལི་ཁམས་བདེ་དཔོན་པོ་ཆེན་མོའི་སེམ་པལ་41་ཀོ་བིཌ་བརྟག་དཔྱད་དི་ཕི་ཡ་PGIMER་ཅན་ཌི་གར་ལ་བཀལ་ཏེ་ནོག། ཡང་ལེ་གནམ་གྲུ་ཐང་ངི་ཀ་བེས་པ་329་སྐི་རི་ནིང་ཅོས་ཏེ་ནོག། གཙོ་གཞུང་ཁམས་བདེ་ལས་ཁུངས་སི་ཤད་ད་མཛད་ཁན་ནང་བཞིན་དག་སའི་རིང་ལ་ཀོ་བིཌ་19འི་གྲངས་ཀ་བརྒྱ་ཐོག་ནེ་75་བོ་རྒྱལ་ཁག་དང་དབུས་གཞུང་10འི་ནང་ང་ཡོད་དེ་ནོག། དུས་གཅིག་གི་ནང་ང་ཁམས་བདེ་བློན་ཁོངས་ངིས་ཨིན་ན་རྒྱལ་ཁག་10འི་ནང་ང་ནད་པ་རྒྱལ་ཅེས་སི་ཚད་བརྒྱ་ཐོག་ནེ་74་ཡོད་དེ་ནོག། ཨིན་ན་ཊུ་ཝིཊ་ཊི་ནང་ང་ཤད་ད་མཛད་ཁན་ནང་བཞིན་མ་ཧཱ་རཱཤ་ཊ་ཨན་དྷྲ་པར་དེཤ་དང་ཀར་ནཱ་ཊ་ཀ་གུན་ནི་ནང་ང་ནད་པ་རྒྱལ་ཅེས་དང་ནད་པ་སོ་མ་བིང་ཅེས་ཉིས་ཀའི་གྲངས་ཀ་མང་ང་ཡོད་དེ་ནོག། བློན་ཁོངས་ཤད་ད་མཛད་ཅེས་ལ་གཞུང་ངིས་རྒྱལ་ཁག་དང་དབུས་གཞུང་ཚང་མའི་ནང་ང་བཟོ་རྒྱུ་ནོར་ཅ་ལག་དང་གཞན་ཡང་སྟེར་ཐེ་ཏེ་ཅི་ས་གང་ཐོག་ནེ་རོགས་དགོས་ན་སལ་ཏེ་ཀོ་བིཌ་19འི་ནད་ཡམས་འགོག་ཐབས་སི་ནང་ལ་སིར་ལི་ནང་ང་རོགས་མཛད་དེ་འཇིག་དང་ཨིན་ནོག། རྟིང་མཇུག་པའི་ཀ་གནས་ཚུལ་ཁག་ཆ་གུན་ཡང་ལན་ཅིག་སལ་ན་མཛད། ལ་དྭགས་སི་ནང་ང་ཚེ་རྟ་ལི་ལོ་ཡར་རྒྱས་བཏང་ཅེས་ལ་དབུས་གཞུང་ངི་གཞུང་ཚིར་རི་ཕྱོགས་ནེ་ཨེ་པེགས་ཀ་མི་ཊི་ཞིག་བཙུགས་ཅེས་སི་ཐག་བཅད་ལེན་ཏེ་ནོག། ལ་དྭགས་སི་ནང་ང་ཀོ་བིཌ་19་ནད་པ་རྒྱལ་ཅེས་སི་ཚད་བརྒྱ་ཐོག་ནེ་73འི་ཀ་ཡོད་དེ་ནོག། ཨེག་ཊིབ་ཀེས་སི་གྲངས་ཀ་1022་ཡོད་དེ་ནོག། འདེམས་བསྐོའི་ཀ་མི་ཤན་ནིས་བི་ཧར་རི་ཁྲིམས་བཟོ་ཚོགས་པའི་ཕི་ཡ་འདེམས་བསྐོའི་ཚེས་གྲངས་སྤེལ་ཁན་བོ་ཁག་གསུམ་མི་ནང་ང་སལ་ཅེས་ཨིན་ནོག། ཨིན་ན་དང་ཉམ་པོ་ཨོལ་ཨིན་ཌི་ཡ་རེ་ཌིའོ་ལེ་ནེ་ད་གནས་ཚུལ་ཐོན།